ኦሪት ዘፀአት ምዕራፍ 32። ወሶበ ርእዩ ሕዝብ ከመ ጐንደየ ሙሴ ወሪደ እምደብር ተንሥኡ ላዕለ አሮን ወይቤልዎ ግበር ለነ አማልክተ እለ የሐውሩ ቅድሜነ እስመ ዝኩ ብእሲ ሙሴ ዘአውፅአነ እምድረ ግብፅ ኢነአምር ምንተ ኮነ። ወይቤሎሙ አሮን ንሥኡ ሠርወ ወርቅ ዘውስተ አእዛነ አንስትያክሙ ወአዋልዲክሙ ወአምጽኡ ኀቤየ። ወነሥኡ ኵሉ ሕዝብ ሠርወ ወርቅ ዘውስተ አእዛነ አንስቲያሆሙ ወአምጽኡ ኀበ አሮን ወተመጠወ እምእደዊሆሙ ወመሰሎ በአምሳል ወገብሮ ላህመ ዘስብኮ። ወይቤሎሙ እሉ እሙንቱ አማልክቲከ እስራኤል ዘአውፅኡከ እምድረ ግብፅ። ወሶበ ርእየ አሮን ነደቀ ምሥዋዐ አንጻሮ ወአዖደ እንዘ ይብል በዓለ እግዚእ ጌሠም። ወጌሠ አሮን በሳኒታ ወአዕረገ መሥዋዕተ ወአብአ ቍርባነ ዘመሥዋዕተ ፍርቃን። ወነበሩ ሕዝብ ይብልዑ ወይስተዩ ወተንሥኡ ይዝፍኑ ወይትዋነዩ። ወነበቦ እግዚአብሔር ለሙሴ ወይቤሎ ሑር ወአፍጥን ወሪደ እምዝየ እስመ አበሱ ሕዝብከ ዘአውፃእከ እምድረ ግብፅ ወወፅኡ እምፍኖት ዘአዘዝክዎሙ ወገብሩ ሎሙ ላህመ ወሰገዱ ወሦዑ ሎቱ ወይቤሉ እሉ እሙንቱ አማልክቲከ እስራኤል ዘአውፅኡከ እምድረ ግብፅ። ወይቤሎ እግዚአብሔር ለሙሴ ርኢኩ ዘንተ ሕዝበ ወናሁ ዝንቱ ሕዝብ ግዙፈ ክሳድ። ወይእዜኒ ኅድገኒ እጥስዮሙ በመዓትየ ወእሠይመከ ላዕለ ሕዝብ ክቡድ ወዐቢይ። ወሰአለ ሙሴ ቅድመ አምላኩ ወይቤ ለምንት እግዚኦ መዓተ ትትመዓዕ ላዕለ ሕዝብከ ዘአውፃእከ እምድረ ግብፅ በኃይል ጽኑዕ ወበመዝራዕት ልዑል ወዐቢይ። ከመ ኢይበሉ ግብፅ በእኩይ አውፅኦሙ ከመ ይቅትሎሙ በውስተ አድባር ወከመ ያጥፍኦሙ እምድር። አቍርር መዓተከ ዘተማዕከ ወመሓሪ ኩን ላዕለ እከዮሙ ለሕዝብከ። ተዘከር አብርሃምሃ ወይስሐቅሃ ወያዕቆብሃ አግብርቲከ ዘመሐልከ ሎሙ በርእስከ ወትቤሎሙ ብዙኀ አበዝኆ ለዘርእክሙ ከመ ከዋክብተ ሰማይ ብዙኅ ወኵሎ ዘንተ እሁብ ለዘርእክሙ ወይመልክዋ ለዓለም። ወሰረየ እግዚአብሔር በእንተ እኪት ዘይቤ ይግበር ላዕለ ሕዝብ። ወተመይጠ ሙሴ ወወረደ እምደብር ወክልኤ ጽላት ዘትእዛዝ ውስተ እደዊሁ ጽላት ዘእብን ወጽሑፋት እንተ ክልኤቲ ገበዋቲሆን እንተ ለፌኒ ወእንተ ለፌኒ ወግብረቶን ግብረተ እግዚእ ወጽሕፈቶን ጽሕፈተ እግዚእ ውእቱ ወግሉፋት ላዕለ ጽላት። ወሰሚዖ ሆሴዕ ቃለ ሕዝብ እንዘ ይጸርሑ ይቤሎ ለሙሴ ድምፀ ጸባኢት ውስተ ትዕይንት። ወይቤሎ ሙሴ ኢኮነ ዝንቱ ድምፅ ዘመላእክት እለ ይትኄየሉ ወኢኮነ ድምፀ መላእክት ዘጸብእ አላ ድምፀ መልእክቱ ለወይን እሰምዕ አንሰ። ወሶበ ቀርበ ሙሴ ኀበ ትዕይንት ርእዮ ለውእቱ ላህም ወተውኔት ወተምዐ ሙሴ ወገደፎን ውስተ እደዊሁ ለእልክቱ ክልኤ ጽላት ወቀጥቀጦን በታሕተ ደብር። ወነሥኦ ለውእቱ ላህም ዘገብሩ ወአውዐዮ በእሳት ወሐረጾ ወአድቀቆ ወዘረዎ ውስተ ማይ ወአስተዮሙ ኪያሁ ለደቂቀ እስራኤል። ወይቤሎ ሙሴ ለአሮን ምንተ ረሰይከ ዘንተ ሕዝበ ከመ ታምጽእ ላዕሌሆሙ ኃጢአተ ዐቢየ። ወይቤሎ አሮን ለሙሴ ኢትትመዓዕ እግዚእየ ላዕሌየ ለሊከ ተአምር ግዕዞሙ ለእሉ ሕዝብ። ወሶበ ይቤሉኒ ግበር ለነ አማልክተ እለ የሐውሩ ቅድሜነ እስመ ዝንቱ ሙሴ ዘአውፅአነ እምድረ ግብፅ ኢነአምር ምንተ ኮነ። ወእቤሎሙ ዘቦ እምኔክሙ ወርቅ አምጽኡ ወአምጽኡ ወወሀቡኒ። ወወረውክዎ ውስተ እሳት ወወፅአ ዝንቱ ላህም። ወሶበ ርእየ ሙሴ ከመ ዐለዉ ሕዝብ እስመ አዕለዎሙ አሮን ወኮኑ ሠሐቀ ለጸላእቶሙ ወቆመ ቅድመ ትዕይንት ወይቤ ዘኀረዮ እግዚአብሔር ይምጻእ ኀቤየ። ወተጋብኡ ኀቤሁ ኵሉ ደቂቀ ሌዊ ወይቤሎሙ ከመዝ ይቤ እግዚአብሔር አምላከ እስራኤል አሐዱ አሐዱ ይጹር ሰይፎ ወሑሩ ወዕግቱ እምአንቀጽ እስከ አንቀጸ ትዕይንት ወአሐዱ አሐዱ ይቅትል እኅዋሁ ወአሐዱ አሐዱ ይቅትል ካልኦ ወአሐዱ አሐዱ ይቅትል ዘቅሩብ። ወገብሩ ደቂቀ ሌዊ በከመ ይቤሎሙ ሙሴ ወወድቀ እምሕዝብ ይእተ አሚረ 300 ብእሲ። ወይቤሎሙ ሙሴ አንፈስክምዎ ዮም ለእግዚአብሔር በእደዊክሙ አሐዱ አሐዱ እምኔክሙ በወልዱ ወበእኁሁ ከመ ትትወሀብ ለክሙ በረከት። ወኮነ በሳኒታ ይቤሎሙ ሙሴ ለሕዝብ አንትሙ ጌገይክሙ ጌጋየ ዐቢየ ወይእዜኒ አዐርግ ኀበ እግዚአብሔር ከመ አስተስሪ ለክሙ ኃጢአተክሙ። ወገብአ ሙሴ ኀበ እግዚአብሔር ወይቤ እስእለከ እግዚኦ ናሁ አበሱ እሉ ሕዝብ አበሳ ዐቢየ ወገብሩ ሎሙ አማልክተ ዘወርቅ። ወይእዜኒ እመ ተኀድግ ሎሙ ዘንተ ኃጢአተ ኅድግ ወእመ አኮሰ ደምስስ ኪያየ እመጽሐፍከ ዘጸሐፍከኒ። ወይቤሎ እግዚአብሔር ለሙሴ ለዝንቱ ሕዝብ ዘአበሰ በቅድሜየ እደመስሶ እመጽሐፍየ። ወይእዜኒ ሑር ወምርሖሙ ለሕዝብ ውስተ መካን ዘእቤለከ ወናሁ መልአክየ የሐውር ቅድመ ገጽከ ወአመ ዕለተ እዋሕዮሙ አገብእ ላዕሌሆሙ ኃጢአቶሙ። ወቀተለ እግዚአብሔር እምሕዝብ በእንተ ዘገብሩ ላህመ ዘገብረ ሎሙ አሮን።